ແມ່ສັດທາຍາດໂຍມວ່າບໍ່ໃຫ້ລົມກັນເດີ ບໍ່ໃຫ້ໂອ້ ບໍ່ໃຫ້ລົມກັນ ຕັ້ງໃຈຟັງດ້ວຍຄວາມເຄົາລົບ ແລ້ວກະໃສ່ສຽງໂທລະສັບເປັນສຽງສັ້ນເດ້ເນາະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຂໍນອບນ້ອມແດ່ອົງສົມເດັດພະສຳມາສຳພຸດທະເຈົ້າ ຜູ້ຕັດສະຮູ້ຊອບໄດ້ໂດຍພະອົງເອງ, ຜູ້ເປັນບໍລົມມະຄູຂອງເທວະດາ ແລະ ມະນຸດທັງຫຼາຍ. ຂໍນອບນ້ອມແດ່ພະທຳອັນເປັນທຳ ທີ່ພະສຳມາສຳພຸດທະເຈົ້າບູຊາແລ້ວ, ເປັນທຳທີ່ນຳສັດຜູ້ເຖິງພ້ອມດ້ວຍວິຊາ ແລະ ຈະລະນະອອກຈາກທຸກ. ຂໍນອບນ້ອມແດ່ໝູ່ພະອະລິຍະສົງ ຜູ້ດຳລົງຢູ່ໃນມັກ ແລະ ຜົນ, ຜູ້ສົມບູນດ້ວຍຄຸນມີສິນເປັນຕົ້ນ. ຂໍຖວາຍຄວາມເຄົາລົບພະອາຈານໄຂ ຜູ້ເປັນປະທານສົງໃນສະຖານທີ່ນີ້, ຕະຫຼອດເຖິງພະເຖລານຸເຖລະ ເພື່ອນສາທຳມິກທຸກຮູບທຸກອົງ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຄະນະເຈົ້າພາບເຈົ້າສັດທາ ພ້ອມດ້ວຍເພື່ອນມິດສະຫາຍທຸກຄົນທຸກທ່ານ ທີ່ໄດ້ສະຫຼະເວລາມາພາກັນຖວາຍທານ, ສະມາທານສິນ ແລະ ກະຟັງທຳໃນຄັ້ງນີ້. ລຳດັບຕໍ່ໄປ ພວກເຮົາຮ່ວມກັນຟັງທຳດ້ວຍຄວາມເຄົາລົບ. ອະທີຕັດສະມິງ ອາຄາຣັດສະມິງ ຍັງ ນິຫະຣະຕິ ພາຊະນັງ ຕັງ ຕັດສະ ໂຫຕິ ອັດຖາຍະ ໂນ ຈະຍັງ ຕັດຖະໄດຫະຕິ. ເອວະມະທີຕະໂກ ໂລໂກ ຊະລາຍະ ມະລະເນນະ ຈະ ນິຫະເຣ ເທວະທາເນນະ ທິນນັງ ໂຫຕິ ສຸນິບພາຕັງ. ທິນນັງ ສຸຂະພະລັງ ໂຫຕິ ນະທິນນັງ ໂຫຕິ ຕັງ ຕະຖາ ໂຈຣາ ຫະຣັນຕິ ລາຊາໂນ ອັກຄີ ໄດຫະຕິ ນັດສະຕິ. ອະຖະ ອັນເຕນະ ຊະຫະຕິ ສະຣີຣັງ ສະປະລິກຂະຫັງ ເອຕະທັນຍາຍະ ເມທາວີ ປຸນເຊທະ ຈາ ທະເທທະ ຈາ ທະຕະວາ ຈາ ພຸດຕະວາ ຈາ ຍະຖານຸພາວັງ ອະນິນທິໂຕ ສັກຂະມຸເປຕິ ທານັນຕິ. ຄາຖານີ້ກະມີປາກົດໃນຄຳພີສັງຍຸດຕະນິກາຍ ສັກຂາທະວັກ. ແຕ່ກ່ອນອື່ນໝົດ ກະຂໍອະນຸໂມທະນານຳຄອບຄົວຂອງພໍ່ອອກປານີ ແມ່ອອກບຸນຂາວ ຜູ້ເປັນເຈົ້າພາບຫຼັກໃນການນິມົນຄູບາອາຈານຄະນະຈາລິກຕາມຮອຍທຳເຂົ້າມາສູ່ຕະກູນ ເພື່ອຈະເລີນກຸສົນ, ມີການໃຫ້ທານ, ສະມາທານສິນ ແລະ ການຟັງທຳເປັນຕົ້ນ, ຕະຫຼອດເຖິງເພື່ອນມິດສະຫາຍ ລຸງປ້ານ້າອາ ທີ່ເດີນທາງມາຈາກທີ່ໃກ້ ແລະ ທີ່ໄກ, ຄືວ່າມາແຕ່ພະບາດໂພນສັນມັນກະມີເນາະ, ພີ່ນ້ອງປ້ອງປາຍເພິ່ນກະມາຈາກຫຼາຍບ່ອນຫຼາຍທີ່. ອາດຕະມາໃນນາມຕົວແທນຂອງຄະນະພະສົງ ກໍຂໍອະນຸໂມທະນາບຸນນຳຄະນະເຈົ້າພາບເຈົ້າສັດທາທີ່ມີຄວາມຕັ້ງໃຈດີງາມ, ຄິດເຫັນສິ່ງທີ່ຈະເປັນປະໂຫຍດຕິດຕາມຕົວເອງໄປ. ເພາະວ່າສິ່ງໃດສິ່ງໜຶ່ງກໍຕາມທີ່ຈະຕິດຕາມໄປເປັນທີ່ເພິ່ງຂອງພວກເຮົາໄດ້ໃນອະນາຄົດໃນໂລກໜ້າ ບໍ່ມີເລີຍນອກຈາກບຸນກຸສົນ. ພະພຸດທະເຈົ້າໄດ້ບອກວ່າ ປຸນຍານິ ປະລະໂລກັດສະມິງ ປະຕິດຖາໂຫນຕິປານິນັງ. ບຸນທັງຫຼາຍເທົ່ານັ້ນຈະເປັນທີ່ເພິ່ງຂອງໝູ່ສັດໃນໂລກໜ້າ. ປັດຈຸບັນນີ້ພວກເຮົາອາດຈະມີພໍ່ ມີແມ່ ມີສາມີພັນລະຍາ ມີລູກມີເຕົ້າ ມີເພື່ອນມິດສະຫາຍ ລຸງປ້ານ້າອາ ເປັນທີ່ເພິ່ງພາອາໄສໄດ້ແດ່. ແຕ່ຫຼັງຈາກເຮົາແຕກກາຍທຳລາຍໄປແລ້ວ, ບໍ່ມີຜູ້ໃດເລີຍຈະຕິດຕາມໄປເປັນທີ່ເພິ່ງຂອງພວກເຮົາ. ຜູ້ໃດກໍບໍ່ຕາມຄົນຕາຍໄປ. ຊັບສົມບັດແມ້ພຽງເລັກນ້ອຍກໍຕິດຕາມຄົນຕາຍໄປບໍ່ໄດ້ ເພິ່ນວ່າ. ເພາະສະນັ້ນ ເມື່ອມາຮູ້ແບບນີ້ແລ້ວ, ເຮົາມີຊັບສົມບັດຢູ່, ເຮົາກໍຕ້ອງເລັ່ງໃສ່ຊັບສົມບັດ, ສ້າງກຸສົນຄຸນງາມຄວາມດີ, ຟ້າວຈະເລີນກຸສົນ, ບໍ່ວ່າຈະເປັນທານກໍຕາມ, ສິນກໍຕາມ, ພາວະນາກໍຕາມ. ປາດຖະໜານິບພານແມ່ນບໍ່? ມັກກະທາຍົກເພິ່ນເວົ້າເມື່ອກີ້ນີ້, ອາສາວະຂະຍະວະຫັງ ແປວ່າຫຍັງ ອັນມັກກະທາຍົກ ອັນອາສາວະຂະຍະວະຫັງນີ້ ເວົ້າໄປເລີຍເນາະ ຈັກແມ່ນຫຍັງແມ່ນບໍ່? ອາສາວະຂະຍະວະຫັງ ແປວ່າ ເປັນໄປເພື່ອຄວາມສິ້ນທຸກ ສິ້ນອາສະວະ. ອາສະວະແມ່ນຫຍັງລະ? ອາສະວະນີ້ ບໍ່ຈັກອີກແຫຼະ ເວົ້າໄປຕາມຂະບວນການພວກເຮົາ ແມ່ນບໍ່? ອາສະວະແປວ່າເຄື່ອງໝັກດອງຢູ່ໃນໃຈຂອງນີ້ ເຮັດໃຫ້ໃຈຂອງເຮົານີ້ເມົາ ເມົາໃນຮູບ ເມົາໃນສຽງ ເມົາໃນກິ່ນ ເມົາໃນລົດ ເມົາໃນສຳຜັດ ເມົາໃນລາບ ໃນຍົດ ໃນສັນລະເສີນ ເມົາໃນຄວາມສຸກ ເມົາໃນຄວາມທຸກທັງຫຼາຍຢູ່ນີ້ ອັນນີ້ເອີ້ນວ່າອາສະວະ. ທານຂອງເຮົານີ້ນະ ຂໍໃຫ້ນຳມາເຊິ່ງຄວາມສິ້ນອາສະວະ ຫຼືວ່າເປັນໄປເພື່ອຄວາມສິ້ນອາສະວະນີ້ ຄືກິເລດນັ້ນແຫຼະ ອາສະວະນີ້ນະເນາະ. ໃນເຄື່ອງດອງສັນດານ ເຮົາມັກວ່າ ໄອ້ເຄື່ອງດອງນັ້ນແຫຼະເອີ້ນວ່າອາສະວະ. ສັນດານກໍຄືຈິດໃຈຂອງເຮົາ. ອາສະວະເຄື່ອງດອງຄືມັນໝັກໝົມຈິດໃຈຂອງເຮົາ ໃຫ້ເຮົາມົວເມົາໃນຊີວິດ, ມົວເມົາໃນຄວາມເປັນໜຸ່ມສາວເປັນຕົ້ນ, ມົວເມົາໃນຮູບ ສຽງ ກິ່ນ ລົດ ເປັນຕົ້ນ. ນີ້ເອີ້ນວ່າອາສະວະ. ຂໍໃຫ້ສິ້ນໄປດ້ວຍຫຍັງ? ດ້ວຍກັບປິຍະທານ. ແມ່ນຫຍັງກັບປິຍະທານທີ່ເຮົາເວົ້ານະ? ເພາະກັບປິຍະແປວ່າສົມຄວນ. ດ້ວຍກັບປິຍະທານກໍຄືທານທີ່ສົມຄວນຂອງເຮົານີ້ ຄືຂອງທານນີ້ເຮົາໄດ້ມາດ້ວຍຄວາມບໍລິສຸດ ເໝາະສົມແກ່ພະສົງອົງຄະເຈົ້າ. ບາດ ຈີວອນ ເກີບທີ່ເອົາມາຖວາຍນີ້ແມ່ນບໍ່? ເຂົ້ານ້ຳຊ້ຳປານີ້ເອີ້ນວ່າກັບປິຍະທານ, ທານທີ່ສົມຄວນ ຄືພະສົງອົງຄະເຈົ້າໄດ້ບໍລິໂພກໃຊ້ສອຍ ເລີຍເອີ້ນວ່າດ້ວຍກັບປິຍະທານທັງຫຼາຍເຫຼົ່ານີ້ ເຮົາວ່າ ເຮົາປາດຖະໜາພົ້ນທຸກ ແມ່ນບໍ່? ນັ້ນສາລະວັດເພິ່ນຍັງພາເວົ້າອີກເດ້ ຫາກມີການຈຳເປັນ ການຈຳເປັນເພິ່ນບໍ່ຮູ້ຫຍັງດອກ ຂ້າໄປໄຮ່ບໍ ຂ້າໄປນາບໍ ການຈຳເປັນເພິ່ນເອີ້ນແນວໃດກໍບໍ່ຈັກເດີ້. ໄອ້ການຈຳເປັນນີ້ໝາຍເຖິງວ່າ ຫາກເຮົາບຸນບາລະມີຍັງບໍ່ຮອດ ແມ່ນບໍ່? ຍັງບໍ່ສິ້ນອາສະວະ ຍັງບໍ່ບັນລຸມັກຜົນນິບພານຫັ້ນນະ ກໍຂໍໃຫ້ໄດ້ເກີດເປັນມະນຸດ ໄດ້ເກີດເປັນເທວະດາ ໄດ້ເກີດເປັນຜູ້ຮັ່ງຕັງມີ ເພື່ອຫຍັງລະ? ເພື່ອໃຫ້ໄດ້ຈະເລີນກຸສົນຕໍ່ໄປງ່າຍຂຶ້ນ ແມ່ນບໍ່? ອັນນີ້ຄວາມປາດຖະໜາຂອງພວກເຮົາມື້ກີ້ນີ້. ສະນັ້ນການເຮັດບຸນໃນຄັ້ງນີ້ນີ້ນະ ມີຄວາມສຸກເປັນຜົນແນ່ນອນເດ້. ແຕ່ເຖິງແມ້ຈະມີຊັບສົມບັດຫຼາຍປານໃດກໍຕາມ ຍັງບໍ່ໄດ້ເຮັດ ຊັບສົມບັດນັ້ນຍັງບໍ່ມີປະໂຫຍດຫຍັງເທື່ອ. ສົມມຸດແມ່ອອກບຸນຂາວ ພໍ່ອອກປານີນີ້ ມີກ້ອນຄຳກ້ອນໜຶ່ງ ສ່ຳລົດ 10 ລໍ້ນີ້ ເອົາບໍ່ນີ້? ເອົາໄຫວບໍ່ນີ້? ແບກໄປໄຫວບໍ່? ຄັນສົມມຸດວ່າແມ່ອອກບົວຂາວ ແມ່ອອກບຸນຂາວ ພໍ່ອອກປານີນີ້ ເອົາມາກອງໄວ້ໜ້າເຮືອນນີ້ແຫຼະ ໄອ້ກ້ອນຄຳນັ້ນນະ ແລ້ວເອົາຜ້າໄປປົກໄວ້ ມີປະໂຫຍດຫຍັງບໍ່? ຮະ? ບໍ່ມີປະໂຫຍດເລີຍ. ມັນກໍຄືກ້ອນຫີນຫັ້ນແມ່ນບໍ່? ນີ້ ຊັບສົມບັດທີ່ບໍ່ໄດ້ໃຊ້ປະໂຫຍດ ມັນບໍ່ຕ່າງຫຍັງຈາກກ້ອນຫີນເລີຍ. ອ້າວ ສົມມຸດເອົາໄປແລກປ່ຽນເປັນເຂົ້າເປັນນ້ຳມາລ້ຽງພໍ່ລ້ຽງແມ່ ເປັນປະໂຫຍດບໍ່? ເປັນແລ້ວເດ້ບັດນີ້ ລ້ຽງລູກລ້ຽງເຕົ້າ ລ້ຽງສາມີພັນລະຍາແມ່ນບໍ່? ໃຊ້ປະກອບກຸສົນຄຸນງາມຄວາມດີ ບາດນີ້ຈະເປັນປະໂຫຍດ ແລະ ບໍ່ແມ່ນແຕ່ປະໂຫຍດໂລກນີ້ເດ້ນີ້. ກຸສົນມັນເກີດຂຶ້ນແລ້ວຕອນລ້ຽງພໍ່ລ້ຽງແມ່ ລ້ຽງລູກລ້ຽງເຕົ້າ ຕອນເຮັດໃຫ້ທານແມ່ນບໍ່? ແລະ ມັນຈະນຳໄປເປັນທີ່ເພິ່ງຂອງພວກເຮົານະ. ອາດຕະມານຶກເຖິງຊ່ວງນີ້ນີ້ນະ ວ່າອາກາດຮ້ອນ ຂ່າວໄຟໄໝ້ກໍຫຼາຍໆເນາະ. ໄຟດຽວກໍໄຟໄໝ້ເຮືອນຜູ້ນີ້ ໄຟໄໝ້ຊ່າງຜູ້ນັ້ນ ຢູ່ບໍ່ເຊົາເດ້ນີ້. ຊ່ວງໜຶ່ງກໍຕາຍນຳ ຊ່ວງຫຼັງມານີ້ກໍໄໝ້ຢູ່ເໜືອຢູ່ໃຕ້ຢູ່. ມື້ວານນີ້ກໍສົດໆ ຢູ່ປາກເຊນີ້ ໄໝ້ຫຼາຍຫຼັງເລີຍ ເຫັນບໍ່? ນຶກເຖິງຄາຖາທີ່ເພິ່ນກ່າວເອົາໄວ້ໃນຄຳພີສັງຍຸດຕະນິກາຍ ສາຂາທະວັກ ເພິ່ນບອກວ່າ ອາທິດຕັດສະມິງ ອາຄາຣັດສະມິງ ຍັງນີຫະລະຕິພາຊະນັງ ຕັງຕັດສະໂຫຕິອັດຖາຍະ ໂນຈະຍັງຕັດຖະໄດຫະຕິ. ແປວ່າຫຍັງ? ແປວ່າເມື່ອເຮືອນຖືກໄຟໄໝ້ຢູ່ ເຈົ້າຂອງເຮືອນນຳສິ່ງໃດອອກໄປໄດ້ ສິ່ງນັ້ນເທົ່ານັ້ນຈະເປັນສົມບັດຂອງເຂົາໂດຍແທ້. ສ່ວນສິ່ງໃດທີ່ເຂົານຳອອກໄປບໍ່ໄດ້ ຍ່ອມໄໝ້ໝົດສິ້ນໃນທີ່ນັ້ນ ແມ່ນບໍ່? ສົມມຸດເຈົ້າຂອງເຮືອນນີ້ແຫຼະ ແມ່ຂາວນີ້ແຫຼະ ມີເງິນຢູ່ໃນເຮືອນນີ້ແສນລ້ານ ສົມມຸດຊື່ໆເດີ ອາດຈະມີຫຼາຍກວ່າຫັ້ນ. ສົມມຸດວ່າມີເງິນຢູ່ໃນເຮືອນແສນລ້ານ ແຕ່ວ່າຈັບໄດ້ແຫວນວົງດຽວອອກມາ ຈັບໄດ້ບ່ວງກ້ານດຽວອອກມາ ອັນໃດເປັນປະໂຫຍດ? ບ່ວງກ້ານດຽວນັ້ນແຫຼະ ແຫວນວົງດຽວນັ້ນແຫຼະ ແມ່ນບໍ່? ເງິນແສນລ້ານກະຍອມ ຖືກໄໝ້ຢູ່ໃນເຮືອນຫັ້ນໝົດ. ມີປະໂຫຍດຫຍັງບໍ່? ມີປະໂຫຍດຫຍັງບໍ່? ບໍ່ມີເລີຍ. ເພິ່ນເລີຍບອກວ່າ ເຈົ້າຂອງເຮືອນນີ້ນາ ເມື່ອເຮືອນຖືກໄຟໄໝ້ຢູ່ ນຳສິ່ງໃດອອກໄປນຳໄດ້ ສິ່ງນັ້ນຈະເປັນປະໂຫຍດແກ່ເຈົ້າຂອງເຮືອນແທ້ໆ. ພະພຸດທະເຈົ້າກໍເລີຍບອກວ່າ ເອວະມາທິຕະໂກໂລໂກ ເອວະມາທິຕະໂກໂລໂກ ຊະລາຍະມະລະເນນະຈະ. ສັນນັ້ນເໝືອນກັນ ສັດໂລກຖືກຄວາມແກ່ເຖົ້າ ແລະ ຄວາມຕາຍເຜົາລົນຢູ່. ເຮົາເຖົ້າໄປຊຸມື້ບໍ່ເນີ້ຍ ຫຼືວ່າໜຸ່ມຂຶ້ນບໍ່? ແຍງແວ່ນຈັ່ງໃດ ໂອ້ຍ ຂ້ອຍໜຸ່ມຂຶ້ນ ມີບໍ່? ບໍ່. ອັນນີ້ມັນຄືບໍ່ແຮວວ່າ ມື້ວານມື້ກ່ອນນະ ມັນແຮວເລີຍເດ້ນີ້. ນີ້ ເຖົ້າທຸກມື້ ທຸກມື້ເລີຍ. ຄວາມແກ່ເລີຍເຜົາລົນເຮົາ, ຄວາມແກ່ເຖົ້າ. ຄວາມຕາຍກະກັດກິນຊີວິດເຮົາຊຸມື້ ຊຸມື້ ຊຸມື້ ແມ່ນບໍ່? ມີບໍ່ຄົນທີ່ອາຍຸຍືນຂຶ້ນ ຫຼືວ່າອາຍຸສັ້ນລົງ? ມີບໍ່ຄົນອາຍຸຍືນຂຶ້ນເລື້ອຍໆນີ້? ບໍ່ມີ. ເວົ້າຕົວະກັນ, ຂໍໃຫ້ເຈົ້າອາຍຸຍືນຂຶ້ນເດີ, ບໍ່ມີທາງ, ມີແຕ່ຊິສັ້ນລົງເນາະ. ເພາະສະນັ້ນຫັ້ນນະ ຊີວິດນີ້ນະ ຖືກຄວາມຕາຍນີ້ມັນກັດກ່ອນໄປເທື່ອລະໜ້ອຍ ເທື່ອລະໜ້ອຍ ເທື່ອລະໜ້ອຍຢູ່. ທຸກຄົນເປັນແບບນີ້, ອາດຕະມາຜູ້ເວົ້າກໍເປັນ, ບໍ່ມີຜູ້ໃດຈະບໍ່ເປັນ. ພະອົງໄດ້ບອກວ່າ ເອວະມາທິຕະໂກໂລໂກ ມາຈາກເອວັງອາທິຕະໂກໂລໂກ ແປວ່າ ໂລກຄືໝູ່ສັດນີ້ ຖືກຄວາມແກ່ຊະລາ ຊະລາຍະມະລະເນນະຈະ ຖືກຄວາມແກ່ນຳ ຄວາມຕາຍນຳ ເຜົາລົນຢູ່ ໄໝ້ຢູ່ ເພິ່ນວ່າ. ນິຫະເຣເທວະທາເນນະ ທິນນັງໂຫຕິສຸນິບພະຕັງ ຈຶ່ງຄວນນຳອອກດ້ວຍການໃຫ້ທານ. ສິ່ງໃດທີ່ໃຫ້ໄປແລ້ວ ຊື່ວ່ານຳອອກດີແລ້ວ ເພິ່ນວ່າ. ອັນໃດທີ່ພວກເຮົາໃຫ້ໄປແລ້ວນີ້ ສົມມຸດວ່າເຮົາໃຫ້ລູກ 10,000 ກີບ 20,000 ກີບກໍຕາມ ຫຼືວ່າລ້ຽງພໍ່ລ້ຽງແມ່ດ້ວຍເຂົ້ານ້ຳຊ້ຳປາເປັນຕົ້ນກໍຕາມ, ນັ້ນຊື່ວ່າເຮົານຳອອກແລ້ວ. ບໍ່ມີໃຜຈະສາມາດເຮັດຫຍັງໄດ້ບັດນີ້ນະ. ເພິ່ນເລີຍບອກວ່າ ນິຫະເຣເທວະທາເນນະ ຄວນນຳອອກດ້ວຍການໃຫ້ທານ. ທິນນັງໂຫຕິສຸນິຫະຕັງ ສຸນິບພະຕັງ ສິ່ງທີ່ໃຫ້ໄປແລ້ວນັ້ນເປັນອັນນຳອອກດີແລ້ວ ເພິ່ນວ່າ. ຊື່ວ່າເຮົາກຳລັງນຳອອກດີແລ້ວເນາະ. ທິນນັງສຸຂະພະລັງໂຫຕິ ນາທິນນັງໂຫຕິຕັງຕະຖາ. ສິ່ງໃດທີ່ໃຫ້ໄປແລ້ວມີຄວາມສຸກເປັນຜົນ. ສິ່ງທີ່ໃຫ້ໄປນັ້ນນະ ມີຄວາມສຸກເປັນຜົນ. ແຕ່ສິ່ງທີ່ບໍ່ໄດ້ໃຫ້ບໍ່ເປັນແບບນັ້ນເລີຍ. ອັນໃດທີ່ເຮົາໃຫ້ໄປ ບໍ່ວ່າຈະເປັນຂອງເລັກນ້ອຍກໍຕາມ, ບໍ່ວ່າຈະເປັນຂອງຫຼາຍກໍຕາມ, ຊື່ວ່າມີຄວາມສຸກເປັນຜົນແນ່ນອນ. ຈະມີຄວາມສຸກເປັນຜົນເນາະ. ອັນໃດທີ່ໃຫ້ໄປມັນມີຄວາມສຸກເປັນຜົນແນວໃດ? ຖາມວ່າພວກເຮົາລ່ຳລວຍຊຸມື້ນີ້ເປັນຜົນຂອງຫຍັງ? ກໍຕ້ອງຕອບວ່າມັນເປັນຜົນຂອງທານທີ່ເຮົາໃຫ້ແມ່ນບໍ່? ເຮົາເຄີຍໃຫ້ທານມາໃນອະດີດ, ເຮັດໄວ້ດີແລ້ວ, ມັນກໍເລີຍມີຄວາມສຸກເປັນຜົນ, ເປັນປັດໄຈໃຫ້ພວກເຮົາເປັນຄົນຮັ່ງມີ, ມີໂພຄະສົມບັດຫຼາຍ, ກໍເລີຍໄດ້ຄວາມສຸກຍ້ອນສິ່ງທີ່ໄດ້ໃຫ້ໄປນັ້ນ. ນາທິນນັງໂຫຕິຕັງຕະຖາ. ສິ່ງໃດທີ່ບໍ່ໄດ້ໃຫ້ບໍ່ເປັນແບບນັ້ນເລີຍ ເພິ່ນວ່າ. ອັນໃດທີ່ເຈົ້າບໍ່ໄດ້ໃຫ້ນີ້ ເຈົ້າກອບໂກຍໄວ້, ຄອບຄອງໄວ້, ຫວງແຫນໄວ້, ສຸດທ້າຍແລ້ວ ເຈົ້າກໍບໍ່ໄດ້ປະໂຫຍດຫຍັງຈາກມັນເລີຍ. ບາງຄົນຕາຍກ່ອນ ເຫັນເນາະ, ຄືຂ່າວດັງໆແມ່ນບໍ່? ຫາເງິນໄດ້ບັກຫຼາຍໆ ຕາຍຈ້ອຍ. ຜົວໄປໃສບໍ່ເນີ້ຍ? ຜົວຊິໄປໃສ? ໄປເອົາເມຍໃໝ່ພຸ້ນ, ເມຍໃໝ່ເຂົາພຸ້ນແຫຼະ ເຂົາໄດ້ໃຊ້ອະ. ລະວັງເດີ ພວກເຮົາກໍໄດ້ເດີ. ເມຍຕາຍກໍຜົວໄປເອົາເມຍໃໝ່ເນາະ, ຜົວຕາຍເມຍກໍໄປເອົາຜົວໃໝ່ຄືກັນ. ຫາໄວ້ແທບຕາຍ ບໍ່ໄດ້ໃຊ້ບໍ່ໄດ້ສອຍນີ້ ໂອ້ ບໍ່ຄຸ້ມໃດ໋. ໃຊ້ສອຍຊະ, ເຮັດໂຕເອງໃຫ້ອີ່ມໜຳສຳລານ ໃຫ້ມີຄວາມສຸກ, ເຮັດພໍ່ແມ່ໃຫ້ອີ່ມໜຳສຳລານ ໃຫ້ມີຄວາມສຸກ, ເຮັດລູກເຮັດເຕົ້າ ເພື່ອນມິດສະຫາຍ ຂ້າທາດກຳມະກອນ ຄົນຮັບໃຊ້ ໃຫ້ອີ່ມໜຳສຳລານ ໃຫ້ຜາສຸກ, ໃຫ້ບ້ານໃຫ້ເມືອງໄດ້ປະໂຫຍດຈາກເຮົາ. ນີ້ຈຶ່ງເອີ້ນວ່າສົມບັດຂອງຄົນດີ. ພະພຸດທະເຈົ້າເວົ້າໄວ້ແບບນີ້ເດ້. ພະອົງບອກວ່າ ເຖິງແມ່ນວ່າຄົນພານນີ້ນະ ໄດ້ຊັບສົມບັດມາຫຼວງຫຼາຍປານໃດກໍຕາມ, ເຂົາຈະບໍ່ໄດ້ບໍລິໂພກດ້ວຍຕົນເອງ, ຈະບໍ່ໄດ້ໃຊ້ລ້ຽງພໍ່ລ້ຽງແມ່, ລ້ຽງບຸດພັນລະຍາ, ທາດກຳມະກອນ, ຄົນຮັບໃຊ້, ເພື່ອນມິດສະຫາຍ. ເຂົາຈະບໍ່ໄດ້ໃຊ້ປະກອບກຸສົນຄຸນງາມຄວາມດີ ອັນຈະມີຜົນໃນເບື້ອງສູງເກື້ອກູນແກ່ສະຫວັນເລີຍ. ເໝືອນກັບສະນ້ຳທີ່ມັນໃສສະອາດບໍລິສຸດ, ມີທ່າຂຶ້ນທ່າລົງສົມບູນ, ນ້ຳຈືດເຢັນສະໜິດດີ. ແຕ່ວ່າຢູ່ໃນຖິ່ນຖານຂອງພວກອະມະນຸດ, ມີອະມະນຸດຫວງແຫນ, ມີພວກຍັກອາໄສຢູ່ນ້ຳນັ້ນນະ, ມີພວກພະຍານາກ, ພະຍາຄຸດບໍ, ມີພວກຮາກສົດ, ມີພວກຜີພາຍນ້ຳຢູ່ຫັ້ນນະ. ຄົນທັງຫຼາຍກໍບໍ່ສາມາດນຳມາດື່ມມາກິນມາໃຊ້ມາສອຍໄດ້ฉัນໃດ. ຊັບສົມບັດຂອງຄົນພານກໍฉัນນັ້ນ ເພິ່ນວ່າ. ໄອ້ຄວາມຂີ້ຖີ່ໃນໃຈເຮົານີ້ ປຽບສະເໝືອນກັບຍັກ, ປຽບສະເໝືອນກັບຜີເສື້ອນ້ຳ, ປຽບສະເໝືອນກັບສິ່ງທີ່ຄອບຄອງຫວງແຫນ ບໍ່ຢາກໃຫ້ນ້ຳກັບຄົນອື່ນນະ, ໄອ້ຄວາມຂີ້ຖີ່ໃນໃຈຂອງພວກເຮົານີ້ນະ. ສະນັ້ນ ຊັບສົມບັດຂອງຄົນພານໄຮ້ປະໂຫຍດ ບໍ່ເໝືອນຂອງຄົນດີ. ຕົງກັນຂ້າມເດ້ ຄົນດີ ຄົນດີນີ້ຍິນດີໃນການໃຫ້, ມີໜ້ອຍເຂົາກໍໃຫ້ໄດ້. ເພິ່ນເລີຍອຸປະມາເໝືອນກັບສະນ້ຳທີ່ມັນໃສຈືດເຢັນສະໜິດ, ທ່າຂຶ້ນທ່າລົງດີ, ແຕ່ຢູ່ໃນຖິ່ນຖານຂອງພວກມະນຸດ, ພວກມະນຸດທັງຫຼາຍກໍເອົາໄປດື່ມໄປກິນໄດ້, ໄປອາບໄປສົງ ແລະ ນຳໄປເຮັດກິດຈະການຕ່າງໆໄດ້ฉัນໃດ, ຊັບສົມບັດຂອງບັນດິດຄືກັນ. ບັນດິດໄດ້ຊັບສົມບັດມາແລ້ວກະຈະເປັນປະໂຫຍດແກ່ຕົວເອງ, ຕົວເອງໄດ້ໃຊ້ສອຍບໍລິໂພກ, ເປັນປະໂຫຍດແກ່ພໍ່ແກ່ແມ່, ແກ່ລູກແກ່ເຕົ້າ, ແກ່ທາດກຳມະກອນ, ຄົນຮັບໃຊ້, ເພື່ອນມິດສະຫາຍ. ເຂົາຈະໃຊ້ປະກອບກຸສົນຄຸນງາມຄວາມດີ, ບຳລຸງສະມະນະພາມ ອັນຈະມີຜົນໃນເບື້ອງສູງ, ມີຜົນອັນເປັນສຸກເກື້ອກູນແກ່ສະຫວັນຂອງເຂົາ. ພະພຸດທະເຈົ້າກໍເລີຍເວົ້າໄວ້ແນວນີ້ເນາະ. ສະນັ້ນໃນຄາຖານີ້ເພິ່ນກໍເລີຍເວົ້າຕໍ່ໄປວ່າ ບຸກຄົນນີ້ນະ ເພິ່ນວ່າ ທິນນັງ ສຸຂະພະລັງ ໂຫຕິ ນາທິນນັງ ໂຫຕິ ຕັງ ຄັດຕະຖາ ໂຈຣາ ຫະຣັນຕິ ລາຊາໂນ ອັກຄິ ໄດຫະຕິ ນັດສະຕິ. ສິ່ງໃດທີ່ບໍ່ໄດ້ໃຫ້ ມັນຍັງເປັນສາທາລະນະແກ່ໂຈນ, ໂຈນທັງຫຼາຍຍັງນຳເອົາໄປໄດ້. ລາຊາໂນ ແປວ່າພະລາຊາທັງຫຼາຍຍັງຮິບໄປໄດ້. ອັກຄິ ໄດຫະຕິ ໄຟຍັງໄໝ້ໄດ້. ນັດສະຕິ ມັນຍັງພິນາດໄດ້. ແມ່ນບໍ່ ພໍ່ແມ່ອອກວ່າ? ໝັ້ນໃຈຫຼືຍັງວ່າຊັບສົມບັດຂອງພໍ່ແມ່ອອກຈະບໍ່ຖືກລັກຂະໂມຍ? ຫຶ? ເງິນຢູ່ທະນາຄານເຂົາກໍຂະໂມຍໄດ້ດຽວນີ້ ແມ່ນບໍ່? ໃນຕູ້ເຊບເຂົາເອົາໄດ້ໝົດ. ອາດຕະມາເລີຍມັກເວົ້າຫຍອກໆພໍ່ແມ່ອອກ, ມີເຮືອນຫຼັງງາມໆ, ດິນດອນຕອນຫຍ້າຫຼາຍໆ, ເຂົາຈັບເຮໂຣອິນສາມເປົາມາຖິ້ມເຂົ້າເຮືອນ ແລ້ວເຂົາເອົາໄປບັດນີ້. ເຈົ້າຄ້າຂາຍຢາເສບຕິດເຂົາວ່າ, ດຽວເຂົາເອົາໝົດເຮືອນເຈົ້າ, ດິນດອນຕອນຫຍ້າ, ເງິນຄຳເຈົ້າ. ແມ່ນບໍ່? ແມ່ນຄວາມອາດຕະມາເວົ້າບໍ່? ເປັນສາທາລະນະແກ່ເຂົາຢູ່ເດ້ ຊັບສົມບັດນີ້ນະ. ເຂົາຢາກໄດ້ເຮືອນນີ້ບໍ່ຍາກເດ້ນີ້, ເອົາຢາບ້າຈັກສາມເປົາເນາະ ມາໂຍນເຂົາ. ໂອ້ຍ ແມ່ອອກອັນບຸນຂາວຄ້າຢາບ້າເຂົາວ່າ. ຈັບໄປ ຮິບໄປແລ້ວຈ້ອຍ ຊັບສົມບັດຂອງພວກເຮົາ. ບໍ່ຍາກຈັກດີ້ໃດເດີ, ຂໍເຕືອນເດີ ອັນນີ້ເດີ, ຂໍເຕືອນໄວ້ວ່າມັນຍັງເປັນສາທາລະນະ, ຊັບສົມບັດຂອງເຮົາມັນຍັງເປັນສາທາລະນະຢູ່. ຢາກສໍ້ໂກງເຮົາ ມັນກໍມາສໍ້ໂກງພວກໂຈນນະ. ຜູ້ເປັນໃຫຍ່ໄມ້ເຕ ຢາກຮິບໄປ ເຂົາກໍຮິບໄປ. ເຫັນບໍ່? ດິນດອນຕອນຫຍ້າບາງຄົນເນາະ, ເຂົາຢາກໄດ້ເຂົາກໍໄປເອົາ, ຊິແມ່ນຂອງເຈົ້າຢູ່ໃສ? ແມ່ນບໍ່? ນີ້ນະ ໄປທີ່ດິນກໍມີ, ມີກໍຢ່າ, ຂ້ອຍເຮັດໃບໃໝ່ຮຽບຮ້ອຍແລ້ວ. ປີໃໝ່ຊ້ຳ, ເຈົ້າລະເກົ່າແລ້ວ. ເຫັນບໍ່ລະ? ເຂົາຢາກເອົາບໍ່ໄດ້ຍາກຈັກດີ້ເດ້ ຊັບສົມບັດນີ້ນະ, ຍັງເປັນສາທາລະນະ. ເພິ່ນເລີຍບອກວ່າ ໂຈຣາ ຫະຣັນຕິ ລາຊາໂນ, ໂຈນຍັງນຳໄປໄດ້, ພະລາຊາຍັງນຳໄປໄດ້. ອັກຄິ ໄດຫະຕິ, ໄຟຍັງໄໝ້ໄດ້. ຂ່າວດັງເລີຍຊຸມື້ນີ້ແມ່ນບໍ່? ຊັບສົມບັດຫຼວງຫຼາຍ, ນັ່ງໄຫ້ນອນໄຫ້, ບາງຄົນຍອມຮັບບໍ່ໄດ້ ຂ້າຕົວຕາຍ, ບາງຄົນທຳຮ້າຍຕົວເອງ, ບາງຄົນເອົາມີດມາກຣີດມາຫຍັງຕົວເອງ, ກິນຢົງກິນຢາອີ່ຫຍັງໃສ່, ຮ້ອຍອັນພັນແນວ. ຍ້ອນຫຍັງລະ? ເສຍໃຈທີ່ຊັບສົມບັດຍັງເປັນສາທາລະນະກັບສິ່ງອື່ນ. ນັດສະຕິ ແປວ່າຍັງພິນາດໄດ້. ບາງເທື່ອກໍລູກເຕົ້າເຈົ້າຫັ້ນແຫຼະລ້າງຜານແມ່ນບໍ່? ມີບໍ່ຄົນລວຍລະທຸກຍ້ອນລູກນີ້? ມີຜູ້ໜຶ່ງມາເວົ້າສູ່ຟັງ, ໄດ້ຂາຍປ້ຳນ້ຳມັນຫຼາຍປ້ຳຍ້ອນລູກວ່າຊັ້ນ. ມັນໄປໄຖ່ເອົາລູກນີ້ກໍພໍແຮງ. ດິນດອນຕອນຫຍ້າກ້ຽງ, ເງິນຄຳກຳແກ້ວບໍ່ເຫຼືອ, ຊັບສົມບັດຫາຍ, ເຮືອນຊານກໍຈົນໄດ້ຂາຍ. ລ້າງຜານບໍ່ລູກນີ້? ລູກເຕົ້ານີ້ແຫຼະມັນລ້າງຜານ. ບາງເທື່ອເກັບໄວ້ ມັນເຄື່ອນທີ່ຊະ ຍັກເອົາໜີຊະ ເອົາເງິນເອົາຄຳໄປຝັງໄວ້. ບາງເທື່ອກໍນ້ຳຖ້ວມເຊາະໜີຈ້ອຍ. ນັດສະຕິ ແປວ່າຍ່ອມພິນາດໄປ. ແມ່ນບໍ່? ເປັນຄືອາດຕະມາເວົ້າບໍ່ນີ້? ຊັບສົມບັດທີ່ຍັງບໍ່ໄດ້ໃຫ້ທານໄປ ໜຶ່ງ ໂຈນເອົາໄປໄດ້ ສອງ ພະລາຊາເອົາໄປໄດ້ ສາມ ໄຟໄໝ້ໄດ້ ສີ່ ຈະພິນາດໄປ ຍ້ອນນ້ຳຖ້ວມກໍຕາມ ເສຍຫາຍໄປ ສູນຫາຍໄປກໍຕາມ ລູກເຕົ້າລ້າງຜານໄປກໍຕາມ. ພະອົງເລີຍເວົ້າ ເຂົ້າໄປ ເພິ່ນເລີຍກ່າວຄາຖາຕໍ່ໄປວ່າ ອະທະ ອັນເຕນະ ຊະຫະຕິ ສະຣີຣັງ ສະປະລິກຂະຫັງ. ອີກຢ່າງໜຶ່ງ ເພິ່ນວ່າ ແມ້ແຕ່ສະລີລະຮ່າງກາຍຂອງຕົນເອງນີ້ນະ ແລະ ສິ່ງທີ່ຄອບຄອງຫວງແຫນທັງໝົດ ຕົນເອງກະຍ່ອມຕ້ອງລະຖິ້ມໄປ. ໄອ້ແຫວນວົງງາມໆຢູ່ໃນມືນີ້ ແມ່ນຢູ່ໂຈນບໍ່ເອົາໄປ ພະລາຊາບໍ່ເອົາໄປແມ່ນບໍ່? ໄຟບໍ່ໄດ້ໄໝ້ດອກ ທາຍາດຜູ້ບໍ່ເປັນທີ່ຮັກບໍ່ໄດ້ລ້າງຜານດອກ ແຕ່ເຈົ້າຕາຍແລ້ວມັນຈະບໍ່ແມ່ນຂອງເຮົາແລ້ວ ແມ່ນບໍ່? ສິ່ງທີ່ຄອບຄອງຫວງແຫນ ແລະ ຮ່າງກາຍນີ້ເອົາໄປໄດ້ບໍ່? ຄົນຕາຍເອົາຮ່າງກາຍໄປໄດ້ບໍ່? ບໍ່ໄດ້. ເພິ່ນເລີຍບອກວ່າ ອະທະ ອັນເຕນະ ຊະຫະຕິ ສະຣີຣັງ ສະປະລິກຂະຫັງ. ອີກຢ່າງໜຶ່ງເດີ ເຖິງເຂົາບໍ່ຖືກໄຟໄໝ້ ບໍ່ຖືກໂຈນລັກຂະໂມຍ ບໍ່ຖືກພະລາຊາຮິບ ບໍ່ໄດ້ພິນາດໄປກໍຕາມ ແຕ່ເຂົາຈະຕ້ອງລະຖິ້ມໝົດເລີຍຂອງທີ່ເຂົາຄອບຄອງຫວງແຫນ ພ້ອມທັງຮ່າງກາຍຂອງເຂົານີ້ນະ. ແມ່ນຫຼືບໍ່ແມ່ນ? ເພິ່ນເລີຍເວົ້າຕໍ່ໄປວ່າ ເອຕະທັນຍາຍະ ເມທາວີ ເພິ່ນວ່າ ພຸນເຊທະຈະ ທະເທທະຈະ. ເພາະສະນັ້ນເດີ ເມທາວີຜູ້ມີປັນຍາດີນີ້ນະ ຄວນທີ່ຈະບໍລິໂພກດ້ວຍຕົນເອງແດ່ ຄວນທີ່ຈະແບ່ງປັນໃຫ້ທານແດ່ ເມື່ອມາຮູ້ແບບນີ້ແລ້ວ. ຄົນທີ່ສະຫຼາດ ຄົນທີ່ມີປັນຍາຮູ້ວ່າ ເອ ຄັນພະລາຊາບໍ່ລັກ ບໍ່ຮິບໄປ ໂຈນກໍຂະໂມຍໄປເດ້ນີ້. ຄັນໂຈນບໍ່ຂະໂມຍ ໄຟກໍໄໝ້ເດ້. ໄຟບໍ່ໄໝ້ ນ້ຳກໍຖ້ວມເດ້. ນ້ຳບໍ່ຖ້ວມ ມັນກໍເສຍຫາຍເດ້. ຫຼືລູກເຕົ້າລ້າງຜານໄປເດ້. ເອົາແລະ ເຖິງບໍ່ຖືກລ້າງຜານໄປແບບນີ້ຕອນຍັງມີຊີວິດຢູ່, ຕອນຕົວເອງຕາຍ ຕົວເອງກໍຕ້ອງສະຫຼະຖິ້ມໄປໝົດໂດຍທີ່ສຸດ ແມ້ແຕ່ຮ່າງກາຍຂອງຕົນເອງ. ເມື່ອຄົນມີປັນຍາມາຮູ້ແບບນີ້ແລ້ວ ພຸນເຊທະຈະ ຄວນບໍລິໂພກເດີ, ທະເທທະຈະ ຄວນໃຫ້ທານເດີ. ໃຊ້ຊະເດີ ຊັບສົມບັດທີ່ມີເດີ, ໃຊ້ໃຫ້ອີ່ມໜຳສຳລານໃຫ້ຜາສຸກຊະ. ເຮັດໃຫ້ຄົນອ້ອມຂ້າງຕົວເອງໄດ້ຮັບຄວາມອີ່ມນານ ໄດ້ຮັບຄວາມຜາສຸກຊະ, ອີ່ມໜຳສຳລານຜາສຸກຊະ. ເຮັດບຸນອັນຈະເປັນເຫດເກື້ອກູນໃຫ້ຕົວເອງໄດ້ຮັບຄວາມສຸກຂຶ້ນໄປເລື້ອຍໆ ຄືມື້ນີ້ ເຮັດແດ່. ທັດຕະວາຈະ ພຸດຕະວາຈະ ຍະຖານຸພາວັງ. ບຸກຄົນໃດໄດ້ໃຫ້ດີແລ້ວ, ສິ່ງທີ່ຄວນໃຫ້ເຂົາໃຫ້ແລ້ວ, ໄດ້ບໍລິໂພກແລ້ວ, ທັດຕະວາ ແປວ່າໃຫ້ແລ້ວ, ພຸດຕະວາ ແປວ່າກິນແລ້ວ, ບໍລິໂພກໃຊ້ສອຍແລ້ວ, ຍະຖານຸພາວັງ ຕາມສົມຄວນ. ຕາມສົມຄວນນະ, ຕາມສົມຄວນກໍໝາຍເຖິງວ່າ ຕົວເອງກໍໄດ້ບໍລິໂພກແລ້ວ, ພໍ່ແມ່ຂອງຕົວເອງກໍໄດ້ຮັບຄວາມອີ່ມໜຳສຳລານແລ້ວ, ລູກເຕົ້າ ພັນລະຍາ ສາມີຂອງຕົນເອງໄດ້ຮັບຄວາມອີ່ມໜຳສຳລານແລ້ວ, ຂ້າທາດກຳມະກອນຄົນຮັບໃຊ້ ເຂົາໄດ້ຮັບຄວາມອີ່ມໜຳສຳລານແລ້ວ, ເພື່ອນມິດສະຫາຍຍາຕິກາວົງສາ ເຂົາໄດ້ຮັບຄວາມອີ່ມໜຳສຳລານແລ້ວ, ສະມະນະພາມທັງຫຼາຍ ພະສົງອົງຄະເຈົ້າ ເຮົາໄດ້ບຳລຸງເພິ່ນແລ້ວ. ນີ້ເອີ້ນວ່າ ທັດຕະວາຈະ ພຸດຕະວາຈະ ຍະຖານຸພາວັງ ໃຫ້ທານບໍລິໂພກຕາມສົມຄວນ. ອະນິນທິໂຕ ສັກຂະມຸເປຕິຖານັງ ເຂົາຍ່ອມບໍ່ຖືກຜູ້ໃດນິນທາເລີຍ. ອະນິນທິໂຕ ແປວ່າບໍ່ຖືກນິນທາ. ສັກຂະມຸເປຕິຖານັງ ເຂົາຍ່ອມເຂົ້າເຖິງຖານະອັນດີຄືສະຫວັນ. ໂລກນີ້ກໍບໍ່ມີຜູ້ໃດຕຳໜິຕິຕຽນເຂົາໄດ້ ແລະ ຈະເຂົ້າເຖິງສະຫວັນຫຼັງຈາກຕາຍ. ເອົາ ສົມມຸດວ່າພໍ່ອອກປານີນີ້ຂີ້ຖີ່ຊະ ບໍ່ໃຫ້ເນາະ. ໂອ້ ຢ່າໄປຫາລາວເດີ ພໍ່ປານີຫັ້ນນະ ຂີ້ຖີ່ ຂີ້ຖີ່ ເບຍປ໋ອງໜຶ່ງກໍບໍ່ໄດ້ກິນນຳລາວ ສົມມຸດຊີ້ນະ. ອັນນີ້ສົມມຸດຊື່ໆເດີ. ເຂົ້າຄາບໜຶ່ງລາວກໍບໍ່ລ້ຽງໝູ່. ນິນທາບໍ່ ໝູ່ນິນທາບໍ່ແບບນີ້? ນິນທາກໍເນາະ. ເຈົ້າລວຍລົ້ນຟ້າ ໝູ່ກໍນິນທາແບບນີ້ແມ່ນບໍ່? ຄັນວ່າ ໂອ້ຍ ໄປຫາພໍ່ປານີຍາມໃດ ບໍ່ຕົ້ມເປັດກໍຕົ້ມໄກ່ແລ້ວ ບໍ່ຕົ້ມໄກ່ກໍລາບປາແລ້ວ ໄດ້ໄປຫາລາວ ເອົາ ໄດ້ກິນເຂົ້າກິນນ້ຳແຫຼະ ພີ່ນ້ອງປ້ອງປາຢູ່ໃສມາຫາລະ ໄດ້ຮັບຄວາມສຸກແຫຼະ. ໃຜຊິກ້າຕຳໜິ ໃຜຊິກ້າຕິຕຽນແມ່ນບໍ່? ເຂົາກໍມີແຕ່ສັນລະເສີນແມ່ນບໍ່? ຄົນມີເງິນມີທອງຫຼາຍ ແຕ່ວ່າບໍ່ເຮັດປະໂຫຍດ ຕົນປະໂຫຍດທ່ານ, ບໍ່ເຮັດປະໂຫຍດບ້ານເມືອງສັງຄົມເລີຍ, ຍ່ອມຖືກເຂົາຕຳໜິ. ຕາຍແລ້ວເຂົາສົມນ້ຳໜ້າຊ້ຳ, ສົມຫົວມັນແດ່ເຂົາວ່າ. ຕອນຍັງມີຊີວິດຢູ່ລະບໍ່ເຮັດອີ່ຫຍັງ, ໂອ້ຍ ຕາຍຊະກະດີຄົນແບບນີ້, ເຂົາວ່າຊີ້ກໍ ແມ່ນບໍ່ລະ? ຄັນວ່າໄດ້ເຮັດດີແລ້ວ ໂອ້ຍ ຈັ່ງແມ່ນເປັນຕາເສຍດາຍເນາະ, ພໍປານີຫັ້ນນາ. ແມ່ນບໍ່? ແມ່ບຸນຂາວນະ ໂອ້ຍ ໜ້າເສຍດາຍເນາະ, ເບິ່ງແມ່ ລາວລະມີອຸປະກາລະແກ່ບ້ານແກ່ເມືອງແກ່ສັງຄົມເນາະ, ແກ່ພີ່ແກ່ນ້ອງນະ, ໂອ້ຍເນາະ ຈັ່ງແມ່ນຕາຍໄວເນາະ, ຄັນຕາຍໄປແລ້ວເຂົາວ່າຈັ່ງຊີ້ເດ້ເນາະ, ເຂົາຄິດຮອດຄິດເຖິງຢູ່ຫັ້ນນະ. ອັນນີ້ລະ ໂອ້ຍ ເຂົາບໍ່ຖາມຂ່າວຊ້ຳແຫຼະ ຄັນຂີ້ຖີ່ຫຼາຍແມ່ນບໍ່? ຄັນຊັ້ນເພິ່ນເລີຍບອກວ່າ ອະນິນທິໂຕ ສັກຂະມຸເປຕິ ຖານັງ, ເຂົາຍ່ອມບໍ່ຖືກນິນທາ ແລະ ຫຼັງຈາກຕາຍໄປແລ້ວ ເຂົາຍ່ອມເຂົ້າເຖິງຖານະອັນດີຄືສະຫວັນ. ຄົນທີ່ໃຫ້ທານໄວ້ດີ ແບ່ງປັນດີ ຈິດໃຈໂອບເອື້ອອາລີ ມີເມດຕາກະລຸນາ, ຄັນບໍ່ໄປສະຫວັນໃຜຊິໄປ? ຂີ້ເຫຼົ້າຢູ່ກາງບ້ານ ບໍ່ວ່າຊິໄປສະຫວັນ, ຄັນບໍ່ແມ່ນຄົນເຮັດບຸນໄປສະຫວັນແມ່ນບໍ່? ນີ້ແຫຼະ ອາດຕະມາກໍເລີຍຫຍິບຍົກຄາຖານີ້ມາເວົ້າສູ່ຟັງ ເພື່ອເຕືອນສະຕິພວກເຮົາ. ຊ່ວງນີ້ແຮ່ງໜ້າຮ້ອນ ຍາດໂຍມເອີຍ, ຊັບສົມບັດຂອງເຮົາຫັ້ນນະ ຕ້ອງໄດ້ດູແລແດ່. ແຕ່ຄົນບຸນບໍ່ດີນີ້ນະ ດູແລດີປານໃດມັນກໍຫາຍ ຊັບສົມບັດນີ້ນະ. ຄັນຄົນບຸນດີ ບາງເທື່ອກໍບໍ່ໄດ້ດູແລ ບໍ່ໄດ້ຈິງຈັງອີ່ຫຍັງ ແຕ່ວ່າມັນກໍບໍ່ຫາຍ. ອາດຕະມາເລີຍມັກເວົ້າເລື່ອງຂອງແມ່ອອນສີໃຫ້ເຂົາເຈົ້າຟັງ. ເງິນເອົາໃສ່ຕູ້ເຊບໄວ້ພຸ້ນນະ, ທອງຄຳອີກຫຼາຍສິບບາດເດ້. ນ້ຳມັນໄມ້ຫອມ ນ້ຳມັນກິດສະໜານະ ອີກຫ້າຂວດເພິ່ນວ່າ. ອັນໃບທີ່ດິນອີກເຕັມເລີຍ ອັນຕູ້ເຊບເພິ່ນນະ ເພິ່ນວ່າ ເພິ່ນເວົ້າສູ່ຟັງເນາະ. ປາກົດວ່າໄອ້ໂຈນຂຶ້ນໄປຫັ້ນນະ ມັນເອົາມີດງັດສາມບາດໜຶ່ງ ຕູ້ເຊບກໍອອກ ກວາດກ້ຽງເລີຍລາວວ່າ. ໂອ້ ເອົາໄວ້ດີປານໃດມັນກໍຫາຍ ໄອ້ຕອນບາບມັນສົ່ງຜົນເນຍ. ໂຈນມັນບໍ່ໄດ້ຢ້ານຈັກດີ້ແມ່ອອກ ເອົາໄວ້ດີຕູ້ເຊບນະ ຕູ້ເຊບມັນກໍຍັງຫາຍຢູ່ນະ. ແຕ່ວ່າມີເທື່ອໜຶ່ງເພິ່ນວ່າ ເພິ່ນໄປອັນທ່ຽວຕ່າງປະເທດ ປາກົດວ່າໄປແລ້ວລະກັບມາລະລົງຍົນມາລະລືມກະເປົາເງິນ ລືມເລີຍ ບໍ່ຮູ້ໂຕວ່າຕົວເອງລືມ. ລົງມາຮອດພີ້ແລ້ວ ຈົນຊິອອກຈາກສະໜາມບິນແລ້ວເດ້ ຄົນຈີນແລ່ນມາວ່າຊັ້ນ ແລ່ນໆໆມາບັກໄວໆ ລະມາຈັບກະເປົາວາງກຶບໃສ່ບ່າລະໜີຈ້ອຍ ບໍ່ເວົ້າບໍ່ວ່າຫຍັງ ໄອ້ຄົນຈີນນັ້ນກໍໄດ້ວ່າຊັ້ນເດ້. ບາດມັນຊິບໍ່ເສຍ ບຸນສົ່ງຜົນເນາະ ບຸນສົ່ງຜົນກໍເປັນອັນນີ້ແຫຼະຍາດໂຍມເອີຍ. ຄັນບຸນບໍ່ສົ່ງຜົນມີຫຼາຍປານໃດ ບໍ່ພະລາຊາຮິບໄປກະໂຈນລັກຂະໂມຍ ບໍ່ໂຈນລັກຂະໂມຍກະໄຟໄໝ້ ບໍ່ໄຟໄໝ້ກະນ້ຳຖ້ວມ ບໍ່ນ້ຳຖ້ວມກະເສຍຫາຍໄປເອງ ລູກເຕົ້າຫຼານເຫຼນລ້າງຜານ. ອັນນີ້ບຸນມັນບໍ່ສົ່ງຜົນ. ສະນັ້ນພວກເຮົາກໍຕ້ອງເຮັດບຸນເພື່ອຫຍັງ? ເພື່ອໃຫ້ບຸນສົ່ງຜົນເນາະ. ແລະ ເວລາເຮົາໃຫ້ທານນີ້ ຢ່າເຮັດກະທົບຕົນເອງ ຢ່າເຮັດກະທົບຄົນອື່ນ ຢ່າໄປບຽດບຽນຄົນອື່ນມາໃຫ້ທານຫັ້ນນະ. ບໍ່ແມ່ນໄປຂ້າໄປແກ່ງເຂົາມາໃຫ້ທານ ຄືປະເພນີຫຼາຍໆບ່ອນມັກເຮັດ ຂ້າງົວຂ້າຄວາຍແບ່ງພູດກັນໄປເຮັດທານ. ຖາມວ່າໄດ້ບຸນບໍ່? ໄອ້ຕອນໃຫ້ທານກໍເປັນບຸນເນາະ ແຕ່ຕອນຂ້າເຂົາເປັນບຸນບໍ່? ແມ່ອອກວ່າ ກໍບາບແມ່ນບໍ່ລະ? ແບບນີ້ເອີ້ນວ່າບຽດບຽນເຂົາມາໃຫ້ທານ. ເວລາມັນສົ່ງຜົນນີ້ນະ ເຈົ້າມີຊັບຢູ່ ແຕ່ມັນຈະພິນາດ ເອົາບໍ່ລະແບບນີ້? ອັນຊັ້ນເຊົາເດີ ອັນເຮັດບ້າງໃຫ້ໄກ່ຫັ້ນເດີ ຂ້າມັນຕົ້ມໄປຖວາຍຍາຄູ ລະເຮັດບ້າງໃຫ້ມັນເອົາ ເພິ່ນວ່າ. ໂອ້ຍ ມັນຄືວ່າຄິດງ່າຍແທ້ວ່າຄົນເຮົານີ້. ຈັ່ງຊັ້ນມັນຂ້າເຈົ້າຄືນ ລະເຮັດບ້າງໃຫ້ເຈົ້າເອົາບໍ່ລະ? ຮະ? ຄັນຊັ້ນບໍ່ເຮັດເດີ ບາດນີ້ເດີ. ຫາທີ່ມັນຈະບໍ່ມີການຂ້າ ບໍ່ມີການບຽດບຽນຫັ້ນ. ເອົາຕາມຕະຫຼາດຮ້ານຫຍ້ານັ້ນແຫຼະ ບໍ່ມີກະຢ່າ ຍາຄູກະອົດເອົາແດ່ ອັນໄກ່ອັນຕົ້ມກະໄດ້ ກິນຜັກກິນຫຍ້ານຳແດ່ ຍາຄູກະໄດ້ເນາະ. ຢ່າລ້ຽງຍາກຫຼາຍຊີ້ນະ ກະເວົ້າຊີ້ລະບໍ່? ບໍ່ກ້າເວົ້າດອກເນາະ ບໍ່ກ້າເວົ້າດອກ. ຄັນຊັ້ນນີ້ກໍຝາກເອົາໄວ້ ເນື່ອງຈາກຊ່ວງນີ້ມັນເລີ່ມເຂົ້າໜ້າຮ້ອນແລ້ວ ອັນຕະລາຍມັນເກີດຈາກໄຟກະດຸໆ ໄດ້ຍິນຂ່າວມານີ້ນະ. ຊັບສົມບັດຂອງພວກເຮົານີ້ກໍມີໂອກາດພິນາດ. ຄັນຊັ້ນຕ້ອງທຳໃຈເດີ ທຳໃຈໄວ້ແຕ່ຕອນນີ້. ໂອ້ຍ ມັນອາດຖືກໄຟໄໝ້ໄດ້ ອາດຖືກລັກຂະໂມຍໄດ້ ອາດຖືກເຂົາຮິບໄປໄດ້. ຄັນໄດ້ຕັ້ງໃຈ ໄດ້ພິຈາລະນາໄວ້ແຕ່ຕອນນີ້ແລ້ວ ຮອດມື້ນັ້ນມາເຮົາຈະບໍ່ທຸກແລ້ວ. ເຖິງທຸກເຮົາກໍບໍ່ທຸກເອງ. ຄັນຄົນໃດທີ່ເຂົາບໍ່ໄດ້ຄິດໄວ້ກ່ອນວ່າມັນຈະຕ້ອງເສຍຫາຍ ເມື່ອເວລາມັນເສຍຫາຍມາ ທົນບໍ່ໄດ້. ພະພຸດທະເຈົ້າຈຶ່ງບອກໄວ້ແບບນີ້ ບຸກຄົນຄວນພິຈາລະນາຢູ່ເນືອງໆວ່າ ເຮົາຈະຕ້ອງພັດພາກຈາກຂອງຮັກຂອງແຫງທັງໝົດທັງມວນໄປ. ເປັນຫຍັງຈຶ່ງຕ້ອງພິຈາລະນາຢູ່ເນືອງໆ? ເພາະວ່າເຮົານີ້ມົວເມົາໃນຂອງຮັກຫວງແຫນນີ້. ຈຶ່ງເຮັດຄວາມຊົ່ວດ້ວຍກາຍ ວາຈາ ໃຈ. ເຮົາຮັກອັນໃດ ຫວງແຫນອັນໃດນີ້ ເຮົາຂ້າຄົນກໍໄດ້ແມ່ນບໍ່? ຂ້າສັດກໍໄດ້ແມ່ນບໍ່? ເພື່ອຮັກສາສິ່ງທີ່ເຮົາຫວງແຫນແມ່ນບໍ່? ຮັກສາຄົນຮັກ ຮັກສາຂອງຮັກຂອງເຮົາ. ລັກຂະໂມຍເຮົາກໍເຮັດໄດ້ຍ້ອນມັນນີ້ນະ. ຕົວະຕົ້ມເຮົາກໍເຮັດໄດ້ຍ້ອນມັນນີ້. ການຂ້າຟັນລັນແທງເຮັດໄດ້ໝົດຍ້ອນຂອງຮັກຫວງແຫນ. ຫາກເຮົາໄດ້ພິຈາລະນາໄວ້ດີແລ້ວວ່າ ເຮົາຕ້ອງພັດພາກຈາກຂອງຮັກຫວງແຫນທັງໝົດໄປ, ບໍ່ຕອນເປັນກໍຕອນຕາຍຕ້ອງຈາກມັນແນ່ນອນ. ເຮົາຍ່ອມບໍ່ມົວເມົາໃນຂອງຮັກຫວງແຫນ, ເສຍກໍເສຍຢ່າມັນ, ມັນກໍບໍ່ທຸກຫຼາຍແມ່ນບໍ່? ມັນກໍບໍ່ຕ້ອງໄຫ້ຮ້ອງໄຫ້ເສຍໃຈ, ບໍ່ຕ້ອງເຮັດບາບອະກຸສົນໃຫ້ເກີດຂຶ້ນໃນໃຈ. ອາດຈະລະຄວາມມົວເມົາໄດ້ໝົດສິ້ນ ຫຼືເບົາບາງລົງ, ທຸກຈະໜ້ອຍລົງ. ແລະບໍ່ແມ່ນແຕ່ເຮົາກໍເປັນແບບນີ້, ຄົນທັງໂລກນີ້ມີໂອກາດເປັນແບບດຽວກັນໝົດ ແລະເປັນແນ່ນອນພ້ອມ. ເຈົ້າບໍ່ຈາກຂອງຮັກຫວງແຫນ, ບໍ່ຈາກຄົນຮັກຫວງແຫນ ຕອນຍັງມີຊີວິດຢູ່, ເຈົ້າກໍຕ້ອງຈາກຕອນຕາຍ. ປາກົດວ່າທຸກຄົນມີຊະຕາກຳອັນດຽວກັນ, ຄືຕ້ອງພັດພາກແນ່ນອນ. ອັນນີ້ຂໍຝາກເຮົາໄວ້. ມື້ນີ້ກໍຂໍອະນຸໂມທະນານຳພໍ່ອອກປານີ ແມ່ອອກບຸນຂາວ ທີ່ເຫັນປະໂຫຍດຕົນ, ເຫັນປະໂຫຍດຕົນວ່າຊັບສົມບັດທັງຫຼາຍມັນເອົາໄປບໍ່ໄດ້. ສິ່ງທີ່ຈະຕິດຕາມໂຕເຮົາໄປໄດ້ຄືກຸສົນຄຸນງາມຄວາມດີທຸກສິ່ງທຸກຢ່າງທີ່ເຮົາເຮັດໄວ້. ເລີຍສະຫຼະຊັບສ່ວນຂອງຕົວເອງນີ້ແຫຼະ. ນິມົນຄູບາອາຈານມາມາກໜ້າຫຼາຍຕາ 50-60 ອົງພຸ້ນມື້ນີ້ແມ່ນບໍ່? ແລະກະຍາດຕິທຳອີກຫຼາຍຄົນຫຼາຍທ່ານ ໃຫ້ມາຮ່ວມອະນຸໂມທະນາບຸນນຳຕົວເອງແດ່, ມາກິນເຂົ້າກິນນ້ຳຊຸມແຊວນຳແດ່, ກໍຊື່ວ່າເປັນການກະທຳທີ່ເພິ່ງໃຫ້ກັບຕົນເອງທັງໝົດເລີຍ. ສັນມື້ນີ້ກໍຂໍອະນຸໂມທະນານຳທັງຄະນະເຈົ້າພາບ ພ້ອມທັງເພື່ອນມິດສະຫາຍທຸກຄົນທຸກທ່ານ. ກຸສົນໃດທີ່ເກີດຂຶ້ນໃນຈິດໃນໃຈຂອງທ່ານທັງຫຼາຍ, ອາດຕະມາພາບກໍຂໍອະນຸໂມທະນາສາທຸການນຳ. ກຸສົນໃດກໍຕາມທີ່ອາດຕະມາພາບໄດ້ເຮັດມາດີແລ້ວ, ບໍ່ວ່າຈະເປັນການແບ່ງປັນໃຫ້ທານ, ການຮັກສາສິນ, ການຟັງທຳ, ປະຕິບັດທຳ, ການກ່າວທຳກໍຕາມ, ຂໍໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນນີ້, ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້, ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ຂໍໃຫ້ບຸນກຸສົນທັງໝົດນັ້ນຈົ່ງສະທ້ອນຍ້ອນກັບມາໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ທ້າຍທີ່ສຸດແລ້ວ ກໍຂໍໃຫ້ທ່ານທັງຫຼາຍຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.